ຕອນເຊົ້າມື້ນີ້ຜູ້ຂ້າພາມາເບິ່ງໜອງຫາສະກົນນະຄອນ ມາກັບລຸງມົງຄົນເດີ້ມື້ນີ້ ມາກັບລຸງມົງຄົນສອງຄົນເດ້. ມີພາລະກິດມາສົ່ງລູກສາວເນາະ ກໍເລີຍມາຖ່າຍທຳນາງນ້ອຍ ຢູ່ບໍລິເວນໜອງຫານ ສະກົນນະຄອນ ລະໝ່ອງເປັນເວິ້ງວ້າງນີ້ໄດ໋ ເວິ້ງວ້າງ ເວິ້ງວ້າງ ຄົນກໍມາທ່ຽວມາຊົມຫຼາຍຄູ່ຫຼາຍຄົນເດ້ ມາບໍລິເວນໜອງຫານ ຮົ່ມລື່ນເດ້ ໝ່ອງນີ້ຄັກ ຮົ່ມກໍໄດ້ຄັກ ທິວທັດສວຍງາມເນາະ ໃຜຢາກມາທ່ຽວມາຊົມກໍຄັກ ບໍລິເວນໜອງຫານ ສະກົນນະຄອນ ເປັນສະຖານທີ່ທ່ອງທ່ຽວໝ່ອງໜຶ່ງລະຄັກ ຮົ່ມລື່ນໄດ໋ ມີເກາະແມ່ໝ້າຍ ຫຼືວ່າເກາະອັນຜາແດງນາງໄອໄດ໋ ຕຳນານ ຕຳນານ ຕຳນານເມືອງໂບລານ ວ່າງ່າຍ ເມືອງໂບລານ ເມືອງສະໄໝຂອມ ຕຳນານກໍໄດ້ ເມືອງຜາແດງນາງໄອ ຕຳນານອັນທ້າວພັງຄີມັກນາງໄອບໍ່ສົມຫວັງເນາະ ມັກບໍ່ໄດ້ໄດ໋ ນາງໄອ ບໍ່ໄດ້ກັບທ້າວພັງຄີ ທ້າວພັງຄີກໍມັກຂ້າງດຽວ ວ່າງ່າຍ ບໍ່ຈັກວ່າຮອດອັນທ້າວພັງຄີມັກຊ້ຳອັນນາງໄອນີ້ກໍໄດ້ ຜູ້ຂ້າກໍເລີຍມາເວົ້າມາຈາເນາະ ເວົ້າພື້ນປະຫວັດ ປະຫວັດເຂົາເຈົ້າເວົ້າມາເນາະ ເວົ້າພື້ນນາງໄອກັບທ້າວພັງຄີ ເພິ່ນຂຶ້ນມາເມືອງມະນຸດເນາະ ແປງກາຍເປັນຄົນ ແລ້ວກະມາເຫັນນາງໄອຄຳງາມຫຼາຍ ເພິ່ນກໍມັກ ມັກ ກະໃນຕຳນານເຂົາເຈົ້າເລືອກຄູ່ເດ້ ເລືອກຄູ່ໃຫ້ກັບນາງໄອຄຳ ບັດນີ້ທ້າວພັງຄີ ທ້າວພັງຄີເພິ່ນຢູ່ໃຕ້ເມືອງບາດານ ເພິ່ນກໍຂຶ້ນມາແລ້ວເພິ່ນມາມັກອັນນາງໄອຄຳ ແຕ່ເຮົາມັກບໍ່ໄດ້ໃດ໋ ເພິ່ນກໍເລີຍແປງກາຍເປັນກະຮອກດອນເນາະ ເຕັ້ນດອງຢູ່ໃນໜ້າຕ່າງ ອັນໃນຕົ້ນໄມ້ ອັນໝາກເດື່ອ ໝາກເດື່ອເນາະ ກໍເລີຍ ນາງໄອຄຳກໍເລີຍຢາກໄດ້ ຢາກໄດ້ ກໍເລີຍສັ່ງຈັບ ຈັບບໍ່ໄດ້ ກໍເລີຍສັ່ງໃຫ້ອາມາດຍິງຕາຍເສຍຊີວິດທັນທີໄດ໋ ສັ່ງໃຫ້ອາມາດຍິງເນາະ ຍິງທ້າວພັງຄີ ຕຳນານມັນໄດ໋ ແລ້ວກະອັນອາມາດກໍໄດ້ລົງໄປຂອງເມືອງບາດານ ກໍເລີຍໄປບອກວ່າ ທ້າວພັງຄີເສຍຊີວິດແລ້ວ ກໍເລີຍສົ່ງຄົນຂຶ້ນມາຖະຫຼົ່ມທະລາຍເມືອງຂອມ ເມືອງຂອມ ເລີຍເຫຼືອແຕ່ຕຳນານໜອງຫານ ສະກົນນະຄອນຄູ່ນີ້ແລ້ວ ເຫຼືອແຕ່ຕຳນານໜອງຫານນະ ເພາະວ່າຖືກຖະຫຼົ່ມດ້ວຍອັນພະຍານາກ ອິດທິລິດຂອງພະຍານາກ ວ່າງ່າຍ ກໍເລີຍເຫຼືອຕຳນານໜອງຫານ ຜາແດງນາງໄອ ເທົ່າຄູ່ມື້ແລ້ວ ໜອງຫານ ໜອງຫານນະ ຕຳນານກໍເພາະວ່ານາງໄອຄຳສັ່ງອາມາດຍິງທ້າວພັງຄີເສຍຊີວິດ ກໍເລີຍໄດ້ເປັນເລື່ອງເປັນລາວ ເຈົ້າບ້ານເຈົ້າເມືອງເພິ່ນກໍເລີຍສັ່ງຂຶ້ນມາໃຫ້ທຳລາຍບ້ານເມືອງ ກາຍເປັນໜອງຫານໃນຄູ່ມື້ນີ້ໄດ໋. ຂ້າພະເຈົ້າພາຊົມກໍໄດ້ມາເວົ້າມາຈາປະຫວັດຕຳນານຜາແດງນາງໄອ ໜອງຫານ ໜອງຫານ ຫຼືໄດ້ມາເວົ້າມາຈາ ບໍ່ມີຕຳນານເນາະ ຕຳນານບອກກ່າວຕັ້ງແຕ່ໜັງສືສະໄໝໂບລານເຂົາເຈົ້າເວົ້າ ອັນເມືອງລົ້ມຍ້ອນກິນກະຮອກດອນ ເພິ່ນຕາຍແລ້ວເພິ່ນກໍອະທິຖານໃຫ້ເພິ່ນໃຫຍ່ຂຶ້ນໄດ໋ ຊາວເມືອງກິນເທົ່າໃດກໍບໍ່ໝົດ ກະຮອກດອນມັນໃຫຍ່ ມັນໃຫຍ່. ນີ້ກໍຄືຕຳນານຜາແດງນາງໄອ ຜູ້ຂ້າເວົ້າຈາ.